ଆଜି ତ ମୂର୍ତ୍ତି ନାହିଁ ହେଲେ ମୋର ଆଡ଼େ ଖାଲି ଦଙ୍ଗଉଛି। ଆଜିର ରେସିପି ହେଲା ଏଇଗୁଡ଼ା। ଆଜି ମୁଁ ଆପଣମାନଙ୍କୁ ଦେଖେଇବି କେମିତି ରେସିପି କରାଉଛି ବାଇଗଣ ତା ସହ ଆଳୁ ତା ସହ ଭେଣ୍ଡି। ଓ ଏଇନା ରାତି 12ଟା ମାନେ ବାଜି ଯାଇଛି ପୁରା ରାତି 12ଟା ଆଉ 12ଟା ପୂର୍ବ ମାନେ 11ଟା ବେଳେ ଗୋଟେ ସପନ ଏମିତି ଦେଖିଲି ମାନେ ପୁରା ଭୟାନକ ଥିଲା ସପନଟା ମାନେ କହିକେ ଲାଗି ଗଲେ ତ ମାନେ ସପନଟା ଏମିତି ଥିଲା ଯେ ବାଙ୍କା କେମିତି ଥିଲା ମୁଇଁ ନିଜେ ନି ଭୁଲି ଯାଇଛି। ଠିକ ଅଛି ସକାଳୁ ଆଉ ଥରେ ଶୋଇ ପୁଣି ଆଉ ଦେଖିବି ତାପରେ ସକାଳେ କହିବି କେମିତି କିଏ ସପନ ଦେଖିଥିଲି ପୁରା ଭୟଙ୍କର ଥିଲା ଯେ ମୁଇଁ ସପନଟା ଦେଖିଲି ବଡ କ୍ୟାମେରା ଧରିକିନା ନାଇଁ ଯାଇଥିଲି ଇନା ଉଠିଲି ନା ଇନା କ୍ୟାମେରା ଧରିକିନା ପୁରା ସପନ ଭିତରକୁ ଢୁକି ଯିବି କି ସପନ ଦେଖିଥିଲି ପୁରା ବ୍ଲଗରେ ଦେଖେଇଦେବି ପୁରା ହେଲା ମୋ ସପନକୁ ଢୁକି ଯିବ ଏଇନା ମୋବାଇଲଟା ମୁଁ ଇଆଡେ ରଖିଦେଇଥିଲି ଆଉ ଇନା ଉଠିଲି ବଡ ବ୍ଲଗ ବନଉଛି ଭୟଙ୍କର ସପନ ଦେଖିଲି ବୋଲିଲି ଇନା ତମେ ଭିଡ଼ିଓଟାকে ଦେଖ ମୁଁ ସିଧା ସପନ ଭିତରକୁ ଢୁକି ଯିବି ଆଉ ଏକାଶଟା ସେଇଠି ବ୍ଲଗ କରିବି ହେଲା। ମା ସକାଳୁ ସକାଳୁ ଭାତ ରାନ୍ଧୁଛି କହୁଛେ ସନ୍ଧ୍ୟା ବେଳେ ରାନ୍ଧବୁ ଗୋଟେ ମା କହୁଛି ସକାଳେ ରାନ୍ଧବା ବାବୁ ନହେଲେ କି ଖାଇବୁ ବୁକୁରିଆନି ଥିବୁ ନା କି ଭଲ ବଳେ ଓହୋ ହଉ ତାହେଲେ ରାନ୍ଧ ବୋଲିଲି ଗୋଟେ ରାନ୍ଧୁଛି ତା ତୁମେ ତ ଭଲ ଅଛ ନା। ହଁ ଶୋଇଥାଉ ଗଦରା ଗଦରି ମାନେ ଭାତ ରାନ୍ଧି ସାରିଲେ ଖାଇବ ଖାଲି ଶୋଇଥାଉ ତୁମେ ଶୋଇଥାଉ। ଗଦରା ମାନେ। ତ ଗାଇଜ ଆପଣ ମାନେ ତ କେବେ ନଟା ଦେଖି ନାଇଥିବେ ତ ହାଇଟ ଦେଖ ଆମର ଗାଁ ନଟା ଦେଖିପାରୁଛ ନା ଏଇଟା ଆଉ ଏଟା ଗୋଟେ ଏଟା ବି ଗୋଟେ ନଟା ଛୋଟିଆ ଛୋଟିଆ ନଟା ଆଉ ଯଦି ନଟା ଦେଖବାର ଲାଗି ଚାହୁଁଛ ତାହେଲେ କମେଣ୍ଟ କର 10ଟା ମୁଁ ନଟା ଦେଖେଇଦେବି ଏକାସାରି ତମେ 10ଟା କମେଣ୍ଟ କରିଲେ ଠିକ୍ ଅଛି ଆଉ କମେଣ୍ଟ କର ଆଉ ନାଇଁ କଲେ ଆଉ କେମିତି ଦେଖେଇବି। ଆମର ବାଡ଼ିରୁ ଆଣିଲି ଭେଣ୍ଡି ବାଇଗଣ ତ ଆଜି ଭେଣ୍ଡି ବାଇଗଣ ଆଇଟମ୍ କରାହେବ ଆଉ ଆଳୁ ଗୋଟେ ମିଶାଇବା ସରି ଭେଣ୍ଡି ବାଇଗଣ କହିଥିଲି ଦେଖିଲା ବେଳକୁ ଝଣ୍ଟୁଆଟା ଆଉ ବାଇଗଣ ଥିଲା ତ ଝଣ୍ଟୁଆ ବାଇଗଣ ଆଜି ତରକାରୀ ହେବ। ତ ଚାଲ ଆଜି ମୁଁ କେମିତି ରେସିପି କରୁଛି ଆପଣମାନଙ୍କୁ ଦେଖି ମା ସହ ଝଣ୍ଟୁଆ ଆଉ ବାଇଗଣ ଆଉ ପାଣି ମୁଁ ରଖିଛି ଏଇଟା ଆଉ ଆଳୁ ବେଶୀ ନାହିଁ 2ଟା ପକେଇବା ଆଳୁ ଦେଖାଯାଉ ଆଜିର ଆଇଟମ୍ଟା କେମିତି ହେଉଛି ହେଲା। ଫାଷ୍ଟ ବାଇଗଣଟାକୁ କାଟିଦେବା ଏଇଟାକୁ ଛଡ଼େଇଦେବା ଟିକେ କାଟିକିରି ଏମିତି କାଟୁନା ମା ସେପଟେ ଶାଗ ଆଣିছে କି ଶାଗ ମା ଆଗା ଖାସାରୀ ଶାଗ ଆଉ ସେଟା ସାଇକେଲ ଫାଇକେଲ ପଡିଛି ଆମର ବାହାର ଟାଇପ ଭଳିଆ ଅଛି କିଛି ମାଟି ଘର ଦେଖା ଯେତ ଟିକେ ଶାଗ କେମିତି ଅଛି ହେଇଗଲା ଶାଗ ମା ଆଣିଛି ଆଉ ମୋର ତରକାରୀ ହେଲା ଏଇଗା ଆଉ ମୁଇଁ ହେଲେ ରାନ୍ଧୁଛି ମୋର ତରକାରୀ ହେଲା ଏଇଗୁଡ଼ା ମୁଁ ଦେଖ ବହୁତ ଡେଞ୍ଜର କାଟିବି ନା ମୋର ମାନେ କ୍ୟାମେରାଟା ଟିକେ ରଖବାର ଲାଗି ଧରବାର ଲାଗି କିଛି ସୁବିଧା ନାହିଁ ତେଣୁକରି ମୁଇଁ କାଟୁଛି ଯେମିତି ହେଲେ ଆଉ ତ ଠିକ୍ ଅଛି ଏମିତି କାଟିଲି ଆଉ ଟିକେ ସାନ କରିବା ଏଇଟା ବହୁତ ବଢ଼ିଗଲା। ବାଇଗଣ ପୁରା ରେଡ଼ି ହେଇଗଲା ଆଳୁ କାଟବା ତାରପରେ ଝଣ୍ଟୁଆ ଆଳୁ ବାଇଗଣ ଝଣ୍ଟୁଆ ପୁରା ରେଡ଼ି ହେଇଗଲା ପାଣି ଆଣିଥିଲି କିନ୍ତୁ ପାଣି ଢାଳିବି ନାହିଁ ଏକା ସାଇଡ଼୍ ଧୋଇଦେବି ସବୁଗା ତାପରେ ତା ଆସିଲାରେ ପକାଇଦେବା ଆଉ ରାନ୍ଧବା। ଆଜିର ରେସିପି ହେଲା ଏଇଗୁଡ଼ା ଆଜି ମୁଁ ଆପଣମାନଙ୍କୁ ଦେଖେଇବି କେମିତି ରେସିପି କରାଉଛି ବାଇଗଣ ତା ସହ ଆଳୁ ତା ସହ ଭେଣ୍ଡି କ'ଣ କେମିତି ଭେଣ୍ଡି ନାହିଁ ଝଣ୍ଟୁଆ କ'ଣ କେମିତି କରାଯାଏ ଦେଖିବା। ଚୁଲି ନିଆଁ ଜଳେଇବା ତାପରେ ବସେଇବା ଆଉ ନିଆଁ ଜଳିଲା ଏଟା ହଣ୍ଡା ପକେଇନୁ ଆମର ମାନେ ତାସଲା ମା ଆଗରୁ ରେଡ଼ି କଲାନି ତାର ହଁ ରେସୁଣ ଆଉ ଏତିକି ହେଇଯାଏ ନା ତେଲ ମୁଇଁ ଖାଇକେ ନାହିଁ ତେଣୁକରି ଟିକେ ଟିକେ ପକଉଛି ମା ତେଲ ନିଆଁ ଜଳୁଛି ଝଣ୍ଟୁଆ ପଡ଼ିଲା ବାଇଗଣ ପଡ଼ିଲା ଆଳୁ ବି ପଡ଼ିଲା ଏକା ସାରି ଆଇଟମ୍ ଖତମ। ନାନୀ ତମର କିତନ କରିଥିଲ ଆଜି ହେଇଥିଲା ଆଳୁ ଭଜା ବଡି ତାପରେ ତେଲ ମସଲା ଯାହା ପଡବା କଥା ପଡିଥିଲା। ଆମର ବାଇଗଣ ଆଳୁ ଝଣ୍ଟୁଆ ନେଙ୍ଗା ହାତରେ ଲାଡ଼ୁଛି ନେଙ୍ଗା ହାତରେ ଲାଡ଼ ନାହିଁ ଲାଡ଼ି ଦେଉଛି ହଁ ତୁଇ ତ ବଢ଼େ ଶିଖିଛସ୍ ଆମେ ପୁରା ଜାକାସ ବନଉଛୁ। ଆଜି ତ ମୂର୍ତ୍ତି ନାହିଁ ହେଲେ ମୋର ଆଡ଼େ ଖାଲି ଦଙ୍ଗଉଛି ସାନ ବଡ଼େ ସାନ ଲୋକ ତୁମେ ମୂର୍ତ୍ତି ଯାଇଥାଏ ତାର ଆଡ଼େ ଦଙ୍ଗାଇ ବେଶୀ
ମୁଁ ତ ମୁତି ନାହିଁ ହେଲେ ବି ତୁମକୁ କହୁଛି धुआं का मार दिया ଖାଲି କହିଦେନ୍ ଲୋକ କେତେ ଠକ କେତେ ଠକୁଆ छोड़ दे कहीं तो सुन जो मसला आरी भाजी बनो मोर तो रेडी डेंजर देखा बोला तुमका ऑलरेडी हमर सॉरी गला काटी और काका खाया जोड़ा सगनी जोड़ा सग्या इने गोटे सब माछबार अच्छे मते फाइनल रेडी भात आज आइटम थिला बैगन आलू झंटुआ रेडी चार सेप्टर रहा मुझे खाई दे ठीक अच्छे हाँ समस्ते कमेंट करबो नाले जे तुम रोसई कल तो सब किसी देख खाई लाइक देल फास्ट निद्रा खाई देव मैं आगे खाओ तापर मुई खाइबी नाले पुणी कमेंट आसी जाए एकटा नहीं खाईदेल ना तो आगे तुम्हें खाईदेवे देखो से खाईदेल और ठीक अच्छे मुई खाइबी ठीक अच्छे थैंक यू तो खासारी आम खाई दे छेड़िका कुकुड़ा का माने खासारी कत कष्ट बुणा है कुकुड़ा आगास कर खाई दौन आम खाइबू ना नहीं से खेदेली ना खेदेली कुकुड़ा काके खासारी खाई दे नहीं कि कह सेदिन गोटे कुकुरटा सेमती आइला पटे 3टा कुकुर आसते नहीं पंखा शाग आम सब खाई छाड़ दौन तापर मोर माँ खाबड़े बड़ कुकुर दौड़ पड़े नहीं छेड़िका तो खाऊन खासारी शाग लास्ट कुकुर के खाऊन कीटा है आम कि खाऊ हेमती लाइक कर के छेड़ी चोरी पड़ेली एटा गोटे छेड़ी आमर माँ छेड़ी आनीदेला आ मुझे छेड़ी पकड़ जाए टपिटा पिंधे कि जानच झील छुआ बेस मैंने छेड़ी चोरे के हीरो मुझे देखा कल भल लगे मुझे पड़े आसली छेड़ी चोरे छेड़ी जो फिट हुए देखी कहे कौन चार्ज बस आगा सब छेड़ी आम एपटे अच्छन एकदम आ गोल्डू स्कूल जाए नहीं ओ आज रविवार कथा लाइटा ये सड़ा के स्कूल भी जाके नहीं किसी नहीं बोले हाड़ आज गोल्डू स्कूल नहीं गला मशा कुड़ी बोलছি बोले मोर माँ कहे आज रविवार परा तो रविवार बोल सड़ा स्कूल जाके नहीं रविवार पिटिक पटेबार कथा सड़ा जाके नहीं घरू मुआ माड़ पिटले जाके ठीक शासी नहीं वो छेड़ीगार भितर गोटे ना गोटे जार भी जे भी छेड़कुचन गोटे ना गोटे कांगड़ी थाए आमर भी से भितर ही धड़ा टाटा जो घाट जाऊँगा आम मेन कांगड़ी आम छेड़ी बिड़ा भितर राम मंदिर घट आसी गाँ गाँ बुलाऊन से पूजा कर घट आसी अरुआ चाउल गुआ नहीं गाँटा सारा बुलू ठीक है जो हमार साइटा सारा बुलके लगी तो इना नाना गला राम मंदिर घट आसी बोल कहते सका तो राम मंदिर घट आसी सो गाँ गाँ बुलाऊन तो माँ जा धरिकी गला चाउल गुआ आउ पैसा 10 टका नबार कथा नहीं गला खाली पादरे गला माँ ना पूजा करके लगी आम ये बस रोबोट का देखुन केमती माछ मुछ खाऊन कि देखनु कह तो रोबोट कि देखनु जिलु रोबोट कि देखनु रोबोट दुआर को पाद भगवान माने अयोध्यार जय श्री राम को घट गाँ गाँ बुलाऊँ आमर एठी आमर गाँटा बहुत ही बड़ गाँटा तेणुक माँ जाइला मुझे देखी नहीं पारि बड़े मन दुख लगला मुझे जाई नहीं पारि साइकेल भी नहीं जाइए देन तापर मुझे देखी राम श्री राम को घट देखबार लगी खुशी लगुच भोजन भी शुणा जा भल लगुच मामा के बाटे दर ए बाटे
सो फ्रेंड्स मोर सिना मन माने थिला देखबी बोल के जीबी भाबुतली किंतु हमर घर बाटे आसने तो बुलिबा पई आ हमें सेठी देखलु आ पूजा पूजी मा कला आ एठी सब लुंडा फुंडा सब झुटी फुटी दउचन भाउज माने तो चलो आपको मैं दिखाऊ जे रिकॉर्डिंग करी छी देखि आपन